ܡܘܚܒ̈ܝ ܐܚܘܢܘ̈ܬܝ ܘܚܬܘ̈ܬܝ، ܒܕܐܗܐ ܝܘܡܐ ܩܕܝܫܐ ܕܝܠܗ ܗܘܝܐ ܚܕܒܫܒܐ ܕܐܪܒܥܐ ܡܢ ܒܬܪ ܨܘܡܐ ܩܕܝܫܐ، ܕܐܗܐ ܡܪܥܝܬܐ ܕܡܪܬܝ ܡܪܝܡ ܓܘ Jönköping، ܒܚܕܝܐ ܝܘܢ ܘܫܟܘܪܐ ܝܘܢ ܠܐܠܗܐ ܩܕܡܐܝܬ ܩܕ ܩܡ ܓܡܥ ܠܢ ܟܠܢ ܡܢ ܚܕܕܐ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ ܕܡܣܩܚ ܩܘܠܣܐ ܘܫܘܒܚܐ ܠܫܡܐ ܕܐܠܗܢ ܣܓܝܕܐ، ܘܕܩܡ ܝܗܒܠ ܠܢ ܐܗܐ ܕܟܪܐ ܒܣܝܡܐ ܕܓܡܘܥܢ ܝܠܗ ܟܠܢ ܐܝܟ ܚܕ ܦܓܪܐ ܕܡܫܝܚܐ، ܟܠܢ ܐܝܟ ܗܕܡ̈ܐ أعضاء ܕܝܗ، ܘܬܟܪܚ ܠܐܗܐ ܚܕ ܪܡܫܐ ܐܚܪܝܐ ܘܡܥܓܒܢܐ ܕܝܗܒܠ ܠܗ ܩܐ ܕܝܢ ܓܘ ܥܠܝܬܐ، ܘܕܒܝܗ ܦܝܫܚ ܡܚܘܣܝܐ ܡܢ ܓܢܗܢ ܘܡܢ ܚܛܝܬܢ. ܐܕܝܘܡ ܡܫܚܕܬܐ ܕܩܪܝܐ ܠܝ ܩܐ ܕܝܘܟܘܢ، ܝܢ ܐܘܢܓܠܝܘܢ، ܝܗܘܐ ܡܢ ܟܪܘܙܘܬܐ ܕܡܬܝ. ܘܐܝܟ ܕܒܝܕܥܝܐ ܝܬܘܢ ܩܕ ܡܬܝ ܝܗܘܐ ܒܢܘܫܗ ܕܟܬܒ ܠܗ ܩܐ ܕܝܢ ܡܢ Synoptic Gospel ܕܩܪܝ ܠܗ، ܐܚܟܝ ܡܬܝ ܝܗܘܐ ܕܟܬܒ ܠܗ ܩܐ ܕܝܢ ܒܠܫܢܐ ܥܒܪܝܐ، ܘܦܪܝܫܐܝܬ ܟܬܒ ܠܗ ܐܓܪܬܐ ܕܝܗ ܝܢ ܐܘܢܓܠܝܘܢ ܕܝܗ ܩܐ ܝܗܘܕܝ̈ܐ. ܡܚܙܘܝܢ ܝܠܗ ܐܕܝܘܡ ܡܬܝ ܩܕ ܡܪܢ ܐܝܡܢ ܒܐܬܝܐ ܝܠܗ ܘܒܕܗܘ ܙܘܝܚܐ ܡܥܓܒܢܐ ܩܕ ܥܒܪܐ ܝܠܗ ܓܘ ܐܘܪܫܠܡ، ܕܟܐ ܩܪܚ ܠܗ ܥܐܕܐ ܕܐܘܫܥܢܐ، ܘܟܠܘܟܘܢ ܗܓܬ ܝܢ ܥܠܬܐ ܒܝܕܥܝܐ ܝܬܘܢ. ܬܡܐ ܡܪܢ ܡܢ ܒܬܪ ܕܗܝ ܕܗܘ ܙܘܝܚܐ ܡܥܓܒܢܐ ܕܩܒܘܠܗ ܝܢܐ، ܫܪܘܝܐ ܝܠܗ ܥܒܪܐ ܓܘ ܗܝܟܠܐ، temple، ܝܢ ܗܝܟܠ ܕܝܗܘܕܝ̈ܐ، ܕܦܝܫܐ ܝܗܘܐ ܒܢܝܐ ܒܫܠܝܡܘܢ ܡܠܟܐ. ܘܫܪܘܝܐ ܝܠܗ ܡܚܕܘܪܐ ܝܠܗ ܣܘܦܪܐ ܕܨܪܦ̈ܐ، ܐܢܝ ܕܝܗܘܐ ܝܗܘܐ ܬܡܐ ܙܘܙ̈ܐ exchange. ܐܝܟ ܕܐܕܝܘܡ ܐܝܬܠܘܟܘܢ ܠܐܟܐ، ܐܝܬܠܢ forex ܝܠܗ ܘexchange ܝܠܗ. ܗܕܟܐ ܡܢܕܝ ܥܒܝܕܐ ܝܗܘܐ ܐܘܦ ܓܘ ܗܝܟܠܐ ܕܐܠܗܐ، ܐܬܝ ܗܘܐ عملات ܫܪܝ ܗܘܐ ܫܚܠܘܦܐ. ܡܪܢ ܕܗܡܙܡܢ ܕܐܡܝܪܐ ܠܗ ܕܘܝܕ ܡܠܟܐ ܩܘܪܒܐ ܕ2000 ܫܢ̈ܐ ܡܢ ܩܕܡ ܥܕܢܐ، ܐܡܝܪܗ ܩܝܪܬܐ ܕܒܝܬܘܟ ܩܡ ܐܟܠܐ ܠܝ ܝܢ ܩܡ ܡܩܕܐ ܠܝ. ܐܝ ܠܐ ܫܒܩ ܠܗ ܩܕ ܡܪܢ ܚܙܝ ܗܘܐ ܠܗ ܗܝܟܠܐ ܝܢ ܒܝܬܐ ܕܐܠܗܐ ܩܕ ܦܝܫܐ ܫܘܚܠܦܐ ܥܒܝܕܐ ܠܒܙܪ، ܠܫܘܩܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܫܪܘܝܐ ܝܠܗ ܬܡܘܙܐ ܘܡܚܕܘܪܐ ܝܠܗ ܣܘܦܪܐ ܕܐܢܝ ܨܪܦ̈ܐ ܘܐܢ ܙܘܙ̈ܐ ܟܠܗ ܬܦܘܚܐ ܝܠܗ ܠܐܪܥܐ. ܩܐ ܒܘܬ ܕܐܗܐ ܓܘ ܥܝܢܐ، ܓܘ ܬܚܡܢܬܐ ܕܟܗܢ̈ܐ ܕܕܝܓܗ ܕܝܗܘܕܝ̈ܐ، ܘܐܢܝ ܚܘܪܕܩܢ̈ܐ، ܝܥܢܝ elders ܕܝܗܝ، ܐܢܝ ܓܘܪ̈ܐ ܩܫܝܫ̈ܐ ܕܝܗܝ، ܘܐܢܝ ܕܝܗܘܐ ܒܠܕ، فريسيين وكتبة، ܐܢܝ ܟܠܗ ܝܗܘܐ ܒܠܕ ܒܢܡܘܣܐ. ܩܐ ܕܝܗܝ ܐܝܡܢ ܕܒܚܙܝܐ ܝܗܘܐ ܩܕ ܚܕ ܒܪܢܫܐ، ܩܕ ܗܘ ܐܢܝ ܠܐ ܝܗܘܐ ܒܝܕܥܝܐ ܕܝܠܗ ܒܪܢܫܐ، ܗܪ ܒܕܗܝ ܥܕܢܐ ܙܐ ܝܠܗ ܐܠܗܐ. ܣܒܒ ܓܢܗ ܒܐܡܪܐ ܝܠܗ ܒܝܬܝ ܒܝܬܐ ܕܨܠܘܬܐ ܒܬ ܦܐܫ ܩܪܝܐ، ܝܢ ܚܕ ܕܘܟܐ ܒܐܡܪܐ ܝܠܗ ܒܝܬܐ ܕܒܒܝ ܒܝܬܐ ܕܨܠܘܬܐ ܒܬ ܦܐܫ ܩܪܝܐ. ܐܝܡܢ ܕܒܚܙܝܐ ܝܗܘܐ ܩܕ ܐܢܝ ܟܠܗ ܡܢܕܝܢ̈ܐ ܒܥܒܕܐ ܗܘܐ ܡܪܢ ܓܘ ܗܝܟܠܐ ܘܬܡܘܙܐ ܘܗܡܙܘܡܐ ܕܪܩܘܒܠܗ، ܠܐ ܝܗܘܐ ܡܨܝܐ ܕܩܒܠܝ ܗܘܐ ܠܗ. ܩܐ ܕܝܗܝ ܝܗܘܐ ܚܕ حسد، ܩܐ ܕܝܗܝ ܝܗܘܐ ܚܕܐ ܣܢܝܬܐ، ܩܐ ܕܝܗܝ ܗܘ ܫܘܦܐ ܕܐܝܬ ܗܘܐ ܠܗܘܢ ܫܪܘܝܐ ܝܗܘܐ ܢܝܚܐ ܢܝܚܐ ܒܬܠܩܐ. ܝܥܢܝ attention ܕܐܢܫ̈ܐ ܟܠܗ ܒܗܘܝܐ ܝܗܘܐ ܥܠ ܡܪܢ. ܐܢܝ ܫܘܦܐ ܕܝܗܝ ܒܨܠܝܐ ܝܗܘܐ، ܗܘ ܐܝܩܪܐ ܕܝܗܝ ܒܨܠܝܐ ܝܗܘܐ. ܣܒܒ ܐܢܝ ܠܐ ܡܘܨܝܬ ܠܗܘܢ ܠܕܗܝ ܗܡܙܡܢ ܕܝܘܚܢܢ ܡܥܡܕܢܐ ܐܡܝܪܐ ܠܗ ܒܘܬ ܡܪܢ، ܐܡܝܪܗ ܩܐ ܕܝܗ واجب ܝܠܗ ܠܓܪܘܘܣܐ ܘܐܢܐ ܐܠܝ ܠܒܨܪܐ. ܝܗܘܕܝ̈ܐ، ܣܦܪ̈ܐ ܘܦܪ̈ܝܫܐ ܘܟܗܢ̈ܐ ܕܝܗܝ ܠܐ ܫܡܝܥܐ ܠܗܘܢ ܐܗܐ ܗܡܙܡܢ ܩܕ ܝܕܥܝ ܗܘܘ ܗܘ ܕܝܠܗ ܐܗܐ ܡܢܕܝ ܥܒܕܐ ܓܘ ܗܝܟܠܐ ܐܝܬ ܠܗ ܫܘܠܛܢܐ ܐܠܗܝܐ. ܣܒܒ ܠܐ ܡܨܐ ܚܕ ܐܢܫܐ ܐܗܐ ܡܢܕܝ ܥܒܕ ܗܘܐ ܠܗ ܡܓܪ ܝܢ ܫܒܘܩ ܡܢ ܕܐܠܗܐ ܥܡܗ ܗܘܐ. So ܡܘܕܝ ܝܘܚ ܒܚܙܝܐ ܡܢ ܫܪܝܬܐ ܕܟܪܘܙܘܬܐ ܕܡܪܢ، ܡܢ ܒܬܪ ܥܠ ܛܘܪܐ ܕܥܒܕܐ ܝܠܗ تجربة ܕܝܗ ܝܢ ܢܣܝܘܢܐ ܕܝܗ، ܡܢ ܕܗܝܓܗ ܒܚܙܝܐ ܝܘܚ ܚܕ challenge، ܒܚܙܝܐ ܝܘܚ ܚܕ تحدي ܒܝܠ ܡܫܝܚܐ ܐܠܗܢ ܘܒܝܠ ܣܦܪ̈ܐ ܘܦܪ̈ܝܫܐ ܘܟܗܢ̈ܐ ܐܝܟ ܕܐܡܝܪܝ ܩܐ ܕܝܘܟܘܢ. ܩܐ ܒܘܬ ܕܐܗܐ ܐܕܝܘܡ ܒܐܬܝܐ ܝܢܐ ܓܘ ܗܝܟܠܐ ܐܝܡܢ ܒܚܙܝܐ ܝܢܐ ܐܗܐ ܡܢܕܝ ܡܪܢ ܒܥܒܕܐ ܝܠܗ، ܐܝܟ ܕܐܡܝܪܝ ܣܘܦܪܐ ܕܨܪܦ̈ܐ ܘܙܘܙ̈ܐ ܟܠܗ ܬܦܘܚܐ ܝܠܗ ܠܐܪܥܐ، ܒܐܬܝܐ ܝܢܐ ܩܕ ܒܩܪܝ ܡܢܗ ܩܕ ܐܡܪܝ ܩܐ ܕܝܗ: ܐܢܬ ܒܐܝܢܝ ܫܘܠܛܢܐ، ܒܐܝܢܝ سلطة، ܒܡܘܕܝ authority ܐܢܬ ܐܗܐ ܡܢܕܝ ܒܥܒܕܐ ܝܘܬ؟ ܘܡܫܝܚܐ ܫܘܒܚܐ ܠܫܡܗ ܣܒܒ ܝܠܗ ܐܠܗܐ ܕܥܠ ܟܠ، ܒܚܪ ܠܒܐ ܘܚܘܠܝܬܐ، ܐܝܟ ܕܐܡܝܪܗ ܕܘܝܕ ܡܠܟܐ، ܟܐ ܝܕܥ ܓܘ ܠܒܐ ܕܐܢܫܐ ܡܘ ܐܝܬܢ. ܘܗܕܝܐ ܣܒܒ ܡܫܝܚܐ ܝܠܗ ܥܡܢ ܝܬܝܒܐ ܠܐܟܐ، ܒܝܕܥܝܐ ܝܠܗ ܓܘ ܠܒܐ ܕܝܝ ܘܓܘ ܠܒܐ ܕܝܘܟܘܢ، ܚܕ ܚܕ ܡܢܘܟܘܢ ܕܝܬܘܢ ܠܐܟܐ ܒܝܕܥܝܐ ܝܠܗ ܘܒܚܙܝܘܟܘܢ ܝܠܗ ܘܒܚܙܝܐ ܝܠܗ ܘܒܝܕܥܝܐ ܝܠܗ ܓܘ ܠܒܘ̈ܬܢ ܡܘ ܐܝܬܢ. ܗܪ ܒܕܗܝ ܥܕܢܐ ܙܐ ܗܝܓܗ ܒܚܙܝܐ ܝܗܘܐ ܓܘ ܦܬܐ ܕܣܦܪ̈ܐ ܘܦܪ̈ܝܫܐ ܘܟܗܢ̈ܐ، ܐܝܡܢ ܕܒܘܩܪܗܘܢ ܐܗܐ ܒܘܩܪܐ، ܒܬ ܚܙܝܬܘܢ ܡܪܢ ܠܐ ܝܠܗ ܒܝܗܒܐ ܓܘܘܒ. ܠܐ ܝܠܗ ܒܐܡܪܐ ܩܐ ܕܝܗܝ: ܗܐ، ܐܢܐ ܒܚܝܠܐ ܕܓܢܝ ܥܒܕܐ ܝܘܢ. ܣܒܒ ܐܢ ܐܡܪ ܗܘܐ ܒܚܝܠܐ ܕܓܢܝ، ܐܗܐ ܝܗܘܐ ܚܕ ܓܘܕܦܐ، ܝܗܘܐ تجديف، ܝܗܘܐ blasphemy. ܕܐܟܝ ܐܢܬ ܚܕ ܒܪܢܫܐ ܝܘܬ، ܥܒܕܬ ܠܗ ܓܢܘܟ ܐܝܟ ܕܪܒܐ ܓܗ̈ܐ ܐܡܝܪܗܘܢ ܩܐ ܕܝܘܟ ܐܢܬ ܐܠܗܐ ܝܘܬ. ܐܢ ܐܡܪ ܒܚܝܠܐ ܕܐܠܗܐ ܒܥܒܕܐ ܝܘܢ، ܡܢܕܪܫ ܒܬ ܠܝܡܝ ܗܘܐ ܠܗ، ܣܒܒ ܐܝܡܢ ܕܥܒܕܐ ܝܗܘܐ ܥܓܒܘܝܬ̈ܐ، ܒܣܘܡܐ ܣܡܝ̈ܐ، ܣܩܛܐ ܡܩܘܡܐ، ܘܦܚܘܠܐ ܚܛܝܬ̈ܐ ܕܐܢܫ̈ܐ، ܐܡܝܪܗܘܢ ܐܘܐ ܠܐ ܝܠܗ ܥܒܕܐ ܐܢܝ ܥܓܒܘܝܬ̈ܐ ܫܒܘܩ ܡܢ ܒܥܠܙܒܘܠ، ܝܥܢܝ ܒܚܕ ܚܝܠܐ ܕܒܝܫܐ. So ܡܫܝܚܐ ܠܐ ܩܡ ܓܘܘܒ ܠܗܘܢ، ܐܡܝܪܗܘܢ: ܗܐ، ܐܢܐ ܒܚܝܠܐ ܕܓܢܝ ܝܘܢ ܝܢ ܒܚܝܠܐ ܕܐܠܗܐ ܝܘܢ، ܐܢܐ ܐܠܗܐ ܝܘܢ. ܡܘ ܐܡܝܪܗ ܩܐ ܕܝܗܝ؟ ܩܡ ܫܒܩ ܠܗܘܢ ܩܕ ܐܢܝ ܫܪܝ ܬܚܡܘܢܐ ܒܓܢܝܗܝ ܒܚܕ ܒܘܩܪܐ، ܚܕ ܫܘܐܠܐ ܡܘܬܒ ܠܗ ܩܐ ܕܝܗܝ. ܐܡܝܪܗ: ܐܡܘܪܘܢ ܩܐ ܕܝܝ، ܐܚܬܘܢ ܐܡܘܪܘܢ ܠܝ، ܡܥܡܘܕܝܬܐ ܕܝܘܚܢܢ ܡܢ ܐܝܟܐ ܝܗܘܐ؟ ܡܢ ܫܡܝܐ ܝܗܘܐ ܝܢ ܡܢ ܒܪܢܫܐ ܝܗܘܐ؟ ܝܥܢܝ ܒܥܐ ܐܡܪ ܩܐ ܕܝܗܝ ܡܪܢ، ܗܝ ܡܥܡܘܕܝܬܐ ܕܐܬܐ ܠܗ ܝܘܚܢܢ ܡܥܡܕܢܐ ܡܥܡܘܕܐ، ܡܐܝܟܐ ܝܗܘܐ ܫܩܝܠܗ ܗܘ ܫܘܠܛܢܐ؟ ܗܝ سلطة ܕܝܗ ܡܐܝܟܐ ܝܗܘܐ ܩܕ ܦܚܘܠܐ ܝܗܘܐ ܓܢܗ̈ܐ ܘܚܛܝܬ̈ܐ؟ ܒܗܝܪܬܐ ܕܐܠܗܐ. ܐܢܝ ܓܘܘܒ ܠܗܘܢ ܩܐ ܓܢܝܗܝ، ܬܘܚܡܢ ܠܗܘܢ ܒܐܡܪܐ: ܐܢ ܐܡܪܚ ܡܢ ܐܠܗܐ ܝܠܗ، ܒܬ ܐܡܪ ܒܣ ܩܡܘ ܠܐ ܗܘܡܢܘܟܘܢ ܒܝܗ؟ ܐܢ ܐܡܪܝ ܗܘܐ ܩܐ ܕܝܗ ܡܢ ܐܠܗܐ ܝܗܘܐ، ܒܬ ܐܡܪ ܗܘܐ ܩܐ ܕܝܗܝ ܒܣ ܩܡܘ ܠܐ ܗܘܡܢܘܟܘܢ ܒܝܗ؟ ܣܒܒ ܝܘܚܢܢ ܒܘܬ ܕܝܝ ܗܘܡܙܡ ܠܗ. ܐܢ ܐܚܬܘܢ ܗܡܢܝܬܘܢ ܗܘܐ ܒܝܘܚܢܢ ܡܥܡܕܢܐ ܩܕ ܡܥܡܘܕܝܬܐ ܕܝܗ ܝܗܘܐ ܡܢ ܫܡܝܐ، ܩܕ ܝܘܚܢܢ ܐܬܐ ܠܗ ܐܡܝܪܗ ܗܐ حمل الله، ܗܐ ܦܐܪܐ ܕܐܠܗܐ ܕܫܩܠ ܠܗ ܚܛܝܬܐ، ܐܢ ܒܝܘܚܢܢ ܡܥܡܕܢܐ ܗܡܢܝܬܘܢ ܗܘܐ، ܗܝ ܥܕܢܐ ܐܘܦ ܒܕܝܝ ܒܬ ܗܡܢܝܬܘܢ ܗܘܐ، ܠܐ ܒܩܪܝܬܘܢ ܗܘܐ ܠܝ ܐܗܐ ܫܘܠܛܢܐ ܕܝܝ ܡܐܝܟܐ ܝܠܗ. ܚܪܬܐ ܐܡܝܪܗܘܢ: ܐܢ ܐܡܪܚ ܓܘ ܚܝܠܝܗܝ ܦܫܘܩܐ ܝܢܐ، ܐܢ ܐܡܪܚ ܡܢ ܒܪܢܫܐ ܝܠܗ، ܒܬ ܠܝܡܝ ܠܢ، ܣܒܒ ܟܠܗ ܐܢܫ̈ܐ ܒܝܕܥܝܐ ܝܗܘܘ ܩܕ ܐܗܐ ܝܘܚܢܢ ܠܐ ܝܗܘܐ ܡܢ ܚܝܠܐ ܕܓܢܗ. ܐܗܐ ܝܘܚܢܢ ܕܚܝܐ ܠܗ ܓܘ ܒܪܝܐ 30 ܫܢ̈ܐ ܙܘܕܐ ܒܨܘܪܐ، ܚܕ ܝܬܘܡܐ ܕܠܐ ܐܒܗ̈ܐ، ܐܗܐ ܐܢܫܐ ܐܬܐ ܠܗ ܡܥܡܘܕܐ ܡܥܡܘܕܝܬܐ ܒܡܝܐ ܩܐ ܬܘܒܬܟܪܘܬܐ، ܐܗܐ ܠܐ ܡܨܐ ܐܡܪܬ ܠܗ ܚܕ ܒܪܢܫܐ ܥܝܕܝܐ ܝܠܗ. ܣܒܒ ܝܗܘܕܝ̈ܐ ܟܠܗ ܗܘܡܢܐ ܝܗܘܘ ܒܝܗ ܩܕ ܐܘܐ ܝܠܗ ܚܕ ܢܒܝܐ، ܘܝܗܘܕܝ̈ܐ ܪܒܐ ܡܢܗ ܡܘܥܡܕܐ ܝܗܘܘ ܡܥܡܘܕܝܬܐ ܕܝܘܚܢܢ ܡܥܡܕܢܐ. ܐܝܢܐ ܚܙܝܡܘܢ، ܚܙܝܡܘܢ ܗܘ ܫܘܗܪܐ، ܗܘ pride، ܗܘ كبرياء ܕܐܝܬ ܗܘܐ ܓܘ ܕܐܢܝ ܟܗܢ̈ܐ، ܩܕ ܒܝܕܥܝܐ ܝܗܘܘ ܢܡܘܣܐ ܡܘܕܝ ܝܠܗ ܒܐܡܪܐ، ܒܝܕܥܝܐ ܝܗܘܘ ܦܘܩܕܢܐ ܕܐܠܗܐ ܒܐܡܪܐ ܝܠܗ ܠܐ ܕܓܠܬ. ܚܕ ܡܢ ܦܘܩܕܢ̈ܐ ܕܐܠܗܐ ܒܐܡܪܐ ܠܐ ܕܓܠܬ. ܐܝܢܐ ܗܘ كبرياء ܕܝܗܝ ܠܐ ܫܒܩ ܠܗ ܩܕ ܡܘ ܥܒܕ ܠܗܘܢ؟ ܫܡܛ ܠܗܘܢ ܦܘܩܕܢ̈ܐ ܕܐܠܗܐ ܩܕ ܐܢܝ ܒܝܕܥܝܐ ܝܗܘܘ ܩܕ ܡܥܡܘܕܝܬܐ ܕܝܘܚܢܢ ܝܗܘܐ ܡܢ ܫܡܝܐ، ܐܝܢܐ ܐܡܝܪܗܘܢ ܠܐ ܝܘܚ ܒܝܕܥܝܐ ܡܐܝܟܐ ܝܗܘܐ. ܕܘܓܠ ܠܗܘܢ، ܫܡܛ ܠܗܘܢ ܦܘܩܕܢ̈ܐ ܕܐܠܗܐ ܩܕ ܚܡܝ ܗܘܘ كبرياء ܕܝܗܝ. ܘܐܚܢܢ ܐܝܐ ܡܫܝܚܐ ܠܐ ܒܥܝ ܠܗ ܡܢܢ، ܕܝܘܚ ܟܠܢ ܝܬܝܒܐ ܠܐܟܐ. ܐܢܐ ܘܩܕܡܝܐ ܚܪܬܐ ܐܚܬܘܢ. ܠܐ ܗܘܝܐ ܕܫܡܛܚ ܦܘܩܕܢ̈ܐ ܕܐܠܗܐ، ܕܓܠܚ ܩܕ ܚܡܚ ܗܘ pride ܕܝܢ. ܐܠܐ ܗܡܙܡܢܘܟܘܢ ܐܝܟ ܕܐܡܝܪܗ ܡܫܝܚܐ ܗܘܝܐ ܗܐ ܗܐ ܘܠܐ ܠܐ. ܙܘܕܐ ܡܢ ܕܐܝܢ ܡܢ ܒܝܫܐ ܝܠܗ. ܒܘܬ ܕܐܗܐ ܡܪܢ ܡܬܘܒܐ ܠܗ ܗܝ ܥܕܢܐ ܓܘ ܚܕܟܡܐ ܡܬܠ̈ܐ، ܓܘ ܚܕܟܡܐ parables. ܚܕ ܒܒܐ ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ، ܐܡܝܪܗ ܩܐ ܕܗܘ ܒܪܘܢܐ ܩܕܡܝܐ: ܚܘܫ ܠܟܪܡܐ ܦܠܘܚ. ܗܘ ܒܪܘܢܐ ܩܕܡܝܐ ܐܡܝܪܗ: ܠܐ ܐܙܠܢ. ܐܝܢܐ ܒܐܡܪܐ ܚܪܬܐ ܦܫܡ ܠܗ ܘܚܫ ܠܗ ܦܠܚ ܠܗ. ܐܗܐ ܒܘܬ ܡܢܝ ܝܗܘܐ ܗܡܙܘܡܐ ܡܫܝܚܐ؟ ܗܡܙܘܡܐ ܝܗܘܐ ܒܘܬ Gentiles، ܗܡܙܘܡܐ ܝܗܘܐ ܒغير اليهود، ܒܛܝܦ̈ܐ. ܗܘ ܒܪܘܢܐ ܕܠܐ ܚܫ ܠܗ ܒܫܪܝܬܐ ܘܚܪܬܐ ܚܫ ܠܗ، ܝܗܘܐ ܛܝܦ̈ܐ، ܩܕܡܝܬܐ ܠܐ ܩܘܒܠ ܠܗܘܢ ܠܐܠܗܐ، ܐܝܢܐ ܒܐܬܝܬܐ ܕܝܫܘܥ ܡܫܝܚܐ، ܐܪܡܝܐ ܝܗܘܐ، ܐܡܪܚ، ܝܘܢܝܐ ܝܗܘܐ، ܐܬܘܪܝܐ ܝܗܘܐ، ܡܢ ܚܒܫܐ ܝܗܘܐ، ܡܢ ܠܝܒܝܐ ܝܗܘܐ، ܟܠ ܐܢܝ ܩܘܒܠ ܠܗܘܢ ܩܐ ܡܫܝܚܐ. ܐܢܝ ܒܕܡܝܬܐ ܕܗܘ ܒܪܘܢܐ ܝܗܘܐ، ܠܐ ܝܕܥܝ ܗܘܘ ܦܘܩܕܢ̈ܐ ܕܐܠܗܐ، ܐܝܢܐ ܚܪܬܐ ܩܘܒܠ ܠܗܘܢ ܩܐ ܡܫܝܚܐ، ܦܝܫ ܠܗܘܢ ܩܪܝܐ ܒܢܘܢ̈ܐ ܕܐܠܗܐ. ܘܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܓܘ إنجيل يوحنا ܩܕ ܒܐܡܪܐ ܝܠܗ: ܐܝܢܐ ܐܢܝ ܕܝܕܥ ܠܗܘܢ ܐܠܗ، ܝܗܒܠ ܠܗ ܩܐ ܕܝܗܝ ܫܘܠܛܢܐ، ܝܗܒܠ ܠܗ ܩܐ ܕܝܗܝ سلطة ܩܕ ܒܢܘܢ̈ܐ ܕܐܠܗܐ ܒܬ ܦܝܫܝ ܩܪܝܐ. ܗܘ ܒܪܘܢܐ ܐܚܪܢܐ ܕܝܠܗ ܒܐܬܝܐ ܟܣܠܗ ܒܒܐ، ܒܒܐ ܐܠܗܐ ܝܠܗ. ܒܐܬܝܐ ܝܠܗ ܟܣ ܕܗܘ ܒܪܘܢܐ ܐܚܪܢܐ، ܒܐܡܪܐ ܝܠܗ: ܒܪܘܢܝ ܚܘܫ ܓܘ ܟܪܡܐ. ܒܐܡܪܐ ܝܢܐ: ܗܐ ܡܪܝ. ܚܙܝܡܘܢ، ܡܦܠܘܚܐ ܝܢܐ ܚܒܪܐ سيدي، ܐܓܝ، my lord. ܣܒܒ Lord، سيدي، ܗܡܫܐ ܩܐ ܐܠܗܐ ܦܝܫܐ ܬܘܢܝܬܐ. ܒܐܡܪܐ ܝܢܐ ܝܗܘܕܝ̈ܐ ܝܗܘܘ، ܒܐܡܪܐ ܗܐ ܡܪܝ ܒܬ ܐܙܠܚ، ܐܝܢܐ ܚܪܬܐ ܠܐ ܚܫ ܠܗܘܢ. ܝܗܘܕܝ̈ܐ ܝܗܘܘ ܕܩܘܒܠ ܠܗܘܢ ܢܡܘܣܐ، ܝܗܘܕܝ̈ܐ ܝܗܘܘ ܕܩܘܒܠ ܠܗܘܢ ܗܡܙܡܢ ܕܐܠܗܐ، ܐܝܢܐ ܒܚܪܬܐ ܐܢܝ ܗܘܐ ܠܗܘܢ ܐܢ ܩܕܡܝ̈ܐ ܩܕ ܟܘܡܪ ܠܗܘܢ، اضطهاد ܥܒܕ ܠܗܘܢ ܩܐ ܡܫܝܚܐ ܘتحدي ܥܒܕ ܠܗܘܢ ܩܐ ܕܝܗ، ܗܠ ܕܗܘ دقيقة ܐܚܪܝܐ ܩܕ ܩܡ ܡܚܐ ܠܗ ܠܩܝܣܐ ܕܙܩܝܦܐ. ܗܝܓܗ ܒܐܡܪܐ ܝܠܗ، ܡܝܬܘܝܐ ܝܠܗ ܚܕ ܡܬܠܐ ܡܢܕܪܫ ܡܪܢ ܩܐ ܕܝܗܝ. ܚܕ ܐܢܫܐ ܒܢܐ ܠܗ ܚܕ ܒܘܪܓܐ، ܘܩܡ ܚܕܪܝ ܠܗ ܒܣܝܥܐ، ܡܘܬܒ ܠܗ ܒܘܪܓܐ ܒܦܠܓܐ، ܚܕ ܟܪܡܐ ܐܝܬ ܗܘܐ ܠܗ. ܘܝܗܒ ܠܗ ܩܐ ܦܠܚ̈ܐ ܘܚܫ ܠܗ ܪܚܩܐ. ܟܠ ܐܢܝ ܡܪܢ ܗܡܙܘܡܐ ܝܗܘܐ ܩܕ ܕܐܟܝ ܐܠܗܐ ܒܫܪܝܬܐ ܝܗܒ ܠܗ ܩܐ ܝܗܘܕܝ̈ܐ ܢܡܘܣܐ، شريعة، ܐܝܢܐ ܐܢܝ رفض ܠܗܘܢ ܩܐ ܐܠܗܐ. ܡܘܕܝ ܐܡܝܪܗ ܓܘ ܚܪܬܐ؟ ܐܡܝܪܗ ܒܬ ܦܝܫܐ ܫܩܠܬܐ ܡܢܘܟܘܢ ܡܠܟܘܬܐ ܕܐܠܗܐ، ܒܬ ܦܝܫܐ ܝܗܒܠܬܐ ܩܐ ܛܝܦܐ ܕܥܒܕ ܥܘܢܝܬ̈ܐ. ܐܠܗܐ ܫܩܝܠܐ ܠܗ ܗܝ ܡܠܟܘܬܐ، ܗܝ كلمة ܕܝܗ، ܫܩܝܠܐ ܠܗ ܡܢ ܓܘ ܛܝܦܐ ܕܝܗܘܕܝ̈ܐ، ܣܒܒ ܗܘܐ ܠܗܘܢ ܗܡܫܐ ܟܡܪ̈ܢܐ ܕܡܪܢ ܝܫܘܥ ܡܫܝܚܐ، ܘܝܗܒܐ ܠܗ ܓܘ ܛܝܦ̈ܐ، ܐܢܝ ܛܝܦ̈ܐ ܐܬܐ ܠܗܘܢ ܒܝܘܡܐ ܕܐܘܪܫܠܡ، ܒܝܘܡܐ ܕܦܢܛܝܩܘܣܛܐ ܓܘ ܐܘܪܫܠܡ، ܕܝܗܘܐ ܝܗܘܕܝ̈ܐ ܚܕܟܡܐ ܡܢܗ، ܘܕܝܗܘܐ ܡܢ ܠܝܒܝܐ، ܕܝܗܘܐ ܡܢ ܒܝܬ ܢܗܪܝܢ، ܕܝܗܘܐ ܡܢ ܐܬܪ̈ܘܬܐ ܕܪܘܡܐ ܘܡܢ ܕܘܟܢ̈ܐ ܦܪ̈ܝܫܐ. ܐܢܝ ܝܢܐ ܗܘ ܛܝܦܐ ܕܥܒܪ ܠܗܘܢ ܓܘ ܕܐܗܐ ܟܠܦܬ ܕܐܠܗܐ، ܕܐܡܝܪܗ ܩܐ ܕܝܢ ܦܘܠܘܣ: ܐܚܬܘܢ ܝܬܘܢ ܗܘܐ ܩܪ̈ܝܒܝܐ، ܐܚܬܘܢ ܝܬܘܢ ܗܘܐ ܢܘܟܪ̈ܝܐ، ܐܚܬܘܢ ܝܬܘܢ ܗܘܐ بعيدين، ܪܚܩܐ ܡܢ ܐܠܗܐ، ܐܝܢܐ ܗܕܝܐ ܒܡܪܢ ܝܫܘܥ ܡܫܝܚܐ ܗܘܐ ܠܘܟܘܢ ܟܠܦܬ ܕܐܠܗܐ. ܒܘܬ ܕܐܗܐ ܐܚܢܢ ܒܚܝܐ ܝܘܚ ܓܘ ܕܗܝ نعمة ܕܐܠܗܐ. ܐܚܢܢ ܚܕ ܥܕܢܐ ܕܝܘܚ ܗܘܐ ܢܘܟܪ̈ܝܐ ܘܩܪ̈ܝܒܝܐ، ܗܕܝܐ ܒܕܡܐ ܕܝܫܘܥ ܡܫܝܚܐ ܐܚܢܢ ܦܝܫܠܢ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܐܝܢܐ ܐܗܐ ܠܐ ܝܠܗ ܡܥܢܝܐ ܩܕ ܐܚܢܢ ܒܬ ܫܩܠܚ ܫܘܗܪܐ ܒܓܢܢ، ܣܒܒ ܝܘܚ ܡܫܝܚܝ̈ܐ، ܐܢܝ ܐܚܪ̈ܢܐ ܟܠܗ ܝܢܐ ܡܘܣܠܝܐ. ܠܐ ܡܘܚܒ̈ܝ، ܐܠܐ ܡܢ ܘܠܝܬܐ ܕܝܢ ܐܝܟ ܡܫܝܚܝ̈ܐ ܝܠܗ ܕܨܠܚ ܒܘܬ ܝܗܘܕܝ̈ܐ، ܗܪ ܕܗܝ ܥܕܢܐ ܙܐ ܨܠܬ ܐܘܦ ܒܘܬ ܡܫܠܡܢ̈ܐ، ܐܘܦ ܒܘܕܐ، ܒܘܬ ܕܐܢܝ ܕܠܐ ܝܢܐ ܒܝܕܥܝܐ ܠܝܫܘܥ ܡܫܝܚܐ، ܩܕ ܟܠܗ ܕܥܪܝ ܠܐܘܪܚܐ ܕܬܝܒܘܬܐ. ܒܘܬ ܕܐܗܐ ܟܘܡܪ ܠܗܘܢ ܝܗܘܕܝ̈ܐ، ܘܡܪܢ ܝܗܒܠܗ ܩܐ ܕܝܗܝ ܚܕܐ ܗܡܙܡܢ ܪܒܐ ܐܢܢܩܝܬܐ، ܩܕ ܐܡܝܪܗ ܩܐ ܕܝܗܝ: ܐܗܐ ܝܠܗ ܗܘ ܟܐܦܐ ܕܡܘܣܠܝ ܠܗܘܢ، احتقار ܩܡ ܥܒܕܝ ܠܗ ܒܢܝ̈ܐ، ܘܗܘ ܗܘܐ ܠܗ ܓܘ ܪܫܐ ܕܙܘܝܬܐ. ܡܘܕܝ ܝܠܗ ܐܗܐ ܟܐܦܐ، ܐܗܐ حجر ܕܗܘܐ ܠܗ ܓܘ ܪܫܐ ܕܙܘܝܬܐ؟ ܦܘܫܩܐ ܒܐܬܝܐ ܝܢܐ ܩܕ ܒܐܡܪܐ ܝܢܐ ܐܝܡܢ ܕܗܝܟܠܐ ܕܫܠܝܡܘܢ ܦܝܫܐ ܝܗܘܐ ܒܢܝܐ، ܚܕ ܒܢܝܢܐ ܪܒܐ huge ܝܗܘܐ، ܪܒܐ ܓܘܪܐ ܝܗܘܐ. ܐܢ ܒܢܝ̈ܐ ܕܝܗܘܐ ܒܢܝܐ ܚܙܐ ܠܗܘܢ ܚܕ ܟܐܦܐ ܬܡܐ، احتقار ܩܡ ܥܒܕܝ ܠܗ. ܐܡܝܪܗܘܢ ܠܐ ܝܘܚ ܣܢܝܩܐ ܠܕܗܝ، ܩܡܘܕܝ ܝܠܗ ܐܚܢܢ ܕܘܟ ܒܢܝܐ ܒܢܝܢܐ؟ ܐܝܢܐ ܓܘ ܦܪܩܬܐ ܦܪܩܬܐ ܚܙܐ ܠܗܘܢ ܩܕ ܓܘ ܚܕ ܙܘܝܬܐ ܐܝܬ ܗܘܐ ܣܢܝܩܘܬܐ ܠܚܕ ܟܐܦܐ. ܗܘ ܟܐܦܐ ܕܝܗܘܐ ܥܒܝܕܗ احتقار، ܕܒܢܝ̈ܐ ܠܐ ܩܡ ܩܒܠܝ ܗܘܘ ܠܗ، ܫܩܠ ܠܗܘܢ ܗܪ ܗܘ ܘܡܘܬܒ ܠܗܘܢ ܓܘ ܪܫܐ ܕܩܘܪܢܝܬܐ ܩܕ ܡܨܝ ܠܗ ܗܝܟܠܐ ܕܒܩ ܗܘܐ ܠܗ ܟܠ ܟܠܢܐܝܬ. ܘܡܫܝܚܐ، ܫܘܒܚܐ ܠܫܡܗ، ܝܠܗ ܗܘ ܟܐܦܐ ܕܩܘܪܢܝܬܐ ܕܒܟܠܝܐ ܝܠܗ ܒܝܠ ܝܗܘܕܝ̈ܐ ܘܒܝܠ ܛܝܦ̈ܐ ܐܚܪ̈ܢܐ، ܩܕ ܚܝܘܕܐ ܝܠܗ ܗܘ ܒܢܝܢܐ، ܩܕ ܬܠܚܚ ܡܢ ܕܗܘ ܒܢܝܢܐ ܥܬܝܩܐ ܘܒܢܚ ܠܚܕ ܒܢܝܢܐ ܚܕܬܐ ܐܣܝܪܐ ܒܟܐܦܐ ܕܡܪܢ ܝܫܘܥ ܡܫܝܚܐ، ܥܠ ܗܝܡܢܘܬܐ ܕܫܡܥܘܢ ܐܡܝܪܐ ܠܗ ܕܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܐܗܐ ܝܠܗ ܗܘ ܟܐܦܐ ܕܩܡ ܡܣܠܝ ܗܘܘ ܠܗ ܒܢܝ̈ܐ، ܗܘܐ ܠܗ ܪܫܐ ܕܩܘܪܢܝܬܐ. ܒܘܬ ܕܐܗܐ ܐܚܬܘܢ ܘܟܠܢ ܐܚܢܢ ܛܝܦܐ ܦܝܫܐ ܝܘܚ ܩܪܝܐ ܝܣܪܝܠ ܪܘܚܢܝܐ، ܦܝܫܐ ܝܘܚ ܩܪܝܐ ܝܣܪܝܠ ܚܕܬܐ. ܐܚܢܢ ܝܘܚ ܗܘ ܛܝܦܐ، شعب الله المختار. ܐܢܐ ܠܐ ܝܘܢ ܒܐܡܪܐ ܐܬܘܪ̈ܝܐ، ܐܢܐ ܒܐܡܪܐ ܝܘܢ ܡܫܝܚܝ̈ܐ. ܟܠܗ ܝܢܐ ܗܘ ܛܝܦܐ ܡܓܘܒܝܐ ܕܐܠܗܐ. ܐܚܢܢ ܐܕܝܘܡ ܝܘܚ ܗܘ ܛܝܦܐ ܡܓܘܒܝܐ ܕܐܠܗܐ. ܐܚܢܢ ܕܐܝܟ ܕܐܡܝܪܝ ܒܫܪܝܬܐ، ܕܝܘܚ ܗܘܐ ܪܚܩܐ، ܗܕܝܐ ܦܝܫܠܢ ܩܪܝܐ ܛܝܦܐ ܕܐܠܗܐ. ܘܟܡܐ نعمة ܝܠܗ ܩܐ ܕܝܢ ܡܘܚܒ̈ܝ، ܟܡܐ ܒܘܪܟܬܐ ܝܠܗ ܩܐ ܕܝܢ ܩܕ ܦܝܫܠܢ ܒܘܪܟܐ ܒܐܠܗܐ ܒܒܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܟܡܐ ܒܘܪܟܬܐ ܝܠܗ ܩܐ ܕܝܢ. ܐܝܢܐ ܗܘܚ ܗܫܝܪ، ܠܐ ܡܚܦܠܚ ܡܢ ܦܘܠܚܢܐ. ܗܘܚ ܗܫܝܪ ܕܠܐ ܪܚܩܢܚ ܡܢ ܨܘܡܐ. ܗܘܚ ܗܫܝܪ ܕܠܐ ܪܚܩܢܚ ܡܢ ܨܠܘܬܐ. ܗܘܚ ܗܫܝܪ ܕܠܐ ܪܚܩܢܚ ܡܢ ܫܩܠܬܐ ܕܪ̈ܙܐ ܐܠܗܝ̈ܐ. ܠܐ ܗܘܝܐ ܐܝܟ ܛܝܦܐ ܕܝܗܘܕܝ̈ܐ ܩܕ ܐܠܗܐ ܩܡ ܦܠܛ ܠܗܘܢ ܡܢ ܡܨܪ، ܩܡ ܡܝܬܐ ܠܗܘܢ ܓܘ ܐܪܥܐ ܕܩܘܠܐ، ܫܘܪܐ ܠܗܘܢ ܦܠܐ ܒܬܪ أوثان ܘܫܘܪܐ ܠܗܘܢ ܡܢܫܘܝܐ ܠܐܠܗܐ. ܠܐ ܗܘܝܐ ܕܐܚܢܢ ܙܐ ܡܢܫܝܚ ܠܗ ܐܠܗܐ، ܐܝܟ ܕܐܡܝܪܗ ܐܕܝܘܡ ܩܐ ܕܝܢ ܓܘ ܟܬܒܐ ܕܐܘܪܝܬܐ، ܐܢ ܐܚܢܢ ܡܘܢܫܝ ܠܢ ܐܠܗܐ، ܠܘܛܬܐ ܒܬ ܐܬܝܐ ܐܠܢ. ܠܘܛܬܐ ܝܠܗ ܥܠ ܟܠ ܚܕ ܡܢܢ، ܐܘܦ ܐܚܢܢ ܐܝܟ ܛܝܦܐ ܡܫܝܚܝܐ ܕܝܘܚ ܒܚܝܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܡܘܚܒ̈ܝ، ܒܘܬ ܕܐܗܐ ܐܕܝܘܡ ܐܗܐ تحدي ܩܕ ܐܡܪܐ ܝܘܢ ܡܢ ܫܪܝܬܐ ܩܐ ܝܗܘܕܝ̈ܐ ܘܟܗܢ̈ܐ ܘܣܦܪ̈ܐ ܘܦܪ̈ܝܫܐ، ܝܗܘܐ ܗܘ تحدي ܕܫܘܠܛܢܐ. ܩܡܘܕܝ ܐܢܬ ܗܘܝ ܠܘܟ ܫܘܠܛܢܐ ܩܐ ܡܫܝܚܐ؟ ܩܡܘܕܝ ܐܢܬ ܩܪܬ ܠܗ ܓܢܘܟ ܒܪܘܢܐ ܕܐܠܗܐ؟ ܩܡܘܕܝ ܐܢܬ ܐܢܐ ܡܢܕܝܢ̈ܐ ܥܒܕܐ ܝܘܬ ܐܚܢܢ ܠܐ ܝܘܚ ܡܨܝܐ ܕܥܒܕܚ ܠܗܘܢ؟ ܩܡܘ ܐܢܫ̈ܐ ܠܓܒܐ ܕܝܘܟ ܒܓܢܝܐ ܝܢܐ، ܠܓܒܐ ܕܝܢ ܠܐ ܝܢܐ ܒܓܢܝܐ؟ ܩܡܘ ܐܢܫ̈ܐ ܩܐ ܕܝܘܟ ܩܒܘܠܐ ܝܢܐ، ܩܐ ܕܝܢ ܪܦܘܕܐ ܝܢܐ؟ ܡܘܕܝ ܝܠܗ ܐܗܐ ܫܘܠܛܢܐ ܕܝܠܗ ܒܐܝܕܘܟ؟ ܘܐܗܐ سلطة ܕܒܥܝܢ ܐܕܝܘܡ ܚܕܟܐ ܒܟܪܝܘܬܐ ܒܥܝܢ ܗܡܙܡܢ ܒܣܗ. ܐܗܐ ܫܘܠܛܢܐ ܠܐ ܝܠܗ ܕܒܪܢܫܐ، ܡܘܚܒ̈ܝ. ܐܢ ܓܫܩܝܬܘܢ ܓܘ ܟܠܗ ܒܪܝܬܐ ܕܐܠܗܐ، ܐܠܗܐ ܡܢ ܫܘܪܝܐ ܒܡܠܬܐ ܕܝܗ ܒܐܡܪܐ ܐܝܬ ܥܒܕ ܫܡܝܐ ܘܐܪܥܐ. ܝܥܢܝ ܐܠܗܐ ܟܠ ܗܡܙܡܢ ܕܝܗ ܝܠܗ ܫܘܠܛܢܐ. ܗܡܙܡܢ ܕܡܪܝܐ ܝܠܗ سلطة. ܐܠܗܐ ܓܘ ܐܫܥܝܐ ܢܒܝܐ ܒܐܡܪܐ ܝܠܗ، ܟܠܗ ܝܡܬ̈ܐ ܩܡ ܒܪܝ ܠܗܘܢ، ܐܝܢܐ ܐܡܝܪܗ، ܙܘܕܐ ܡܢ ܗܕܟܐ ܠܐ ܐܣܩܝܬܘܢ، ܒܬ ܚܙܝܬܘܢ محيطات ܓܘܪ̈ܐ. ܐܢ ܝܠܗ ܓܘ ܐܘܣܬܪܠܝܐ، ܐܢ ܝܠܗ ܓܘ ܟܠܝܦܘܪܢܝܐ، ܐܢ ܝܠܗ ܓܘ ܐܡܪܝܟܐ، ܣܢ ܦܪܢܣܝܣܟܘ، ܒܕܘܟܢ̈ܐ ܐܚܪ̈ܢܐ، ܒܬ ܚܙܝܬܘܢ ܐܗܐ ܐܘܩܝܢܘܣ، ܐܗܐ محيط، أعماق ܕܝܗ ܒܐܠܦܝ̈ܐ ܕܡܬܪ̈ܐ ܝܢܐ. ܐܝܢܐ ܟܐ ܡܛܝܐ ܚܕ ܥܕܢܐ ܠܒܪܙܐ ܘܠܐ ܐܣܩܝ ܙܘܕܐ ܡܝ̈ܐ، ܣܒܒ ܐܠܗܐ ܦܩܝܕܐ ܝܠܗ، ܫܘܠܛܢܐ ܒܗܡܙܡܢ ܕܝܗ ܐܡܝܪܐ ܝܠܗ، ܙܘܕܐ ܡܢ ܕܐܝܐ ܠܐ ܐܣܩܝܬܘܢ، ܡܝ̈ܐ ܒܬ ܟܠܝ ܬܡܐ. ܐܠܗܐ ܐܡܝܪܗ ܗܘܐ ܒܗܪܐ، ܗܘܐ ܠܗ ܒܗܪܐ. ܐܗܐ ܫܘܠܛܢܐ ܐܠܗܐ ܝܗܒܠ ܠܗ ܐܘܦ ܓܘ ܡܠܐܟ̈ܐ ܕܝܗ، ܒܪܐ ܠܗ ܡܠܐܟ̈ܐ. ܩܡ ܥܒܕ ܠܗܘܢ ܒܠܓܝܘܢ̈ܐ، ܒܐܠܦܝ̈ܐ ܕܐܠܦܝ̈ܐ، ܐܝܢܐ ܡܘܬܒ ܠܗ ܚܕ ܒܪܝܫܐ، ܕܝܠܗ ܓܒܪܝܠ، ܓܘ ܥܬܝܩܬܐ ܡܝܟܐܝܠ ܘܓܘ ܚܕܬܐ ܝܠܗ ܓܒܪܝܠ. ܠܝܬ ܚܕ ܥܕܢܐ ܐܣܩ ܚܕ ܒܪܝܫܐ ܕܗܘ ܐܚܪܢܐ، ܣܒܒ ܗܝ ܥܕܢܐ ܒܬ ܗܘܝܐ ܒܘܠܒܠܐ، ܒܬ ܗܘܝܐ فوضى. ܘܝܗܒܠ ܠܗ ܩܐ ܡܢܝ؟ ܐܘܦ ܓܘ ܒܢܝ̈ܢܫܐ، ܓܘ ܟܗܢܘܬܐ، ܕܝܗܒܐ ܠܗ ܩܐ ܐܗܪܘܢ ܟܗܢܐ، ܓܘ ܛܝܦܐ ܕܝܗܘܕܝ̈ܐ ܡܢ ܠܘܝ̈ܐ، سبط ܝܢ ܐܘܓܚ ܕܠܘܝ̈ܐ، ܝܗܒܐ ܠܗ ܩܐ ܕܝܗܝ ܟܗܢܘܬܐ. ܒܚܙܝܐ ܝܘܚ ܗܝ ܥܕܢܐ ܒܬ ܩܪܝܬܘܢ ܐܘܦ ܓܘ ܡܢܝܢܐ ܝܢ عدد، ܐܝܡܢ ܕܐܗܪܘܢ ܘܡܪܝܡ ܚܬܗ ܒܚܘܠܐ ܝܢܐ ܒܕܗܘ ܫܘܠܛܢܐ، authority ܕܐܝܬ ܗܘܐ ܠܗ سلطة ܡܘܫܐ ܐܚܘܢܗ. ܒܐܡܪܐ ܝܢܐ ܩܡܘܕܝ ܐܠܗܐ ܐܚܟܝ ܡܢ ܡܘܫܐ ܗܡܙܘܡܐ ܝܠܗ؟ ܩܡܘ ܐܘܦ ܡܢܢ ܠܐ ܝܠܗ ܗܡܙܘܡܐ؟ ܘܒܟܪܒܐ ܝܢܐ ܥܠ ܡܘܫܐ ܐܚܘܢܗ، ܣܒܒ ܗܠܒܬ ܗܘ ܓܘܪܐ ܗܘܐ ܠܗ ܚܕ ܒܟܬܐ ܕܝܗܘܐ ܡܢ ܚܒܫܐ. So ܝܗܘܐ ܢܘܟܪܝܬܐ. ܐܝܢܐ ܒܟܪܒܐ ܝܢܐ ܡܪܝܡ ܘܐܗܪܘܢ، ܚܬܐ ܘܐܚܘܢܐ ܕܡܘܫܐ، ܩܡܘ ܐܠܗܐ ܐܚܟܝ ܡܢ ܡܘܫܐ ܝܠܗ ܗܡܙܘܡܐ؟ ܩܡܘ ܠܐ ܝܠܗ ܡܢܢ ܗܡܙܘܡܐ؟ ܐܠܗܐ ܒܟܪܒܐ ܝܠܗ ܠܕܐܗܐ. ܩܐ ܒܘܬ ܕܐܗܐ ܗܕܟܐ ܒܟܪܒܐ ܝܠܗ، ܒܐܡܪܐ ܐܢܐ ܓܘܒܝܐ ܝܘܢ ܡܘܫܐ. ܘܡܘܕܝ ܝܠܗ ܥܒܕܐ ܐܠܗܐ؟ ܠܘܛܬܐ ܡܝܬܘܝܐ ܝܠܗ ܠܚܬܐ ܕܡܘܫܐ ܐܗܪܘܢ، ܡܪܝܡ، ܩܕ ܒܛܦܝܐ ܝܠܗ ܒܡܪܥܐ ܕܓܪܒܐ، ܒܡܪܥܐ ܕܒܘܪܨ. ܩܡܘܕܝ؟ ܣܒܒ تحدي ܥܒܕ ܠܗ ܠܗܘ ܡܢܕܝ ܕܐܠܗܐ ܕܝܗܘܐ ܡܘܬܒܐ ܒܫܪܝܬܐ ܩܕ ܓܘܒܝܐ ܗܘܐ، ܐܘܐ ܝܠܗ ܒܬ ܗܡܙܡ ܒܫܡܐ ܕܝܝ. ܒܛܦܝܐ ܝܠܗ ܡܪܥܐ ܕܓܪܒܐ. ܗܝ ܥܕܢܐ ܐܗܪܘܢ ܐܚܘܢܗ ܒܫܡܐ ܝܠܗ، ܪܒܐ ܒܫܡܐ ܝܠܗ، ܒܐܬܝܐ ܝܠܗ ܚܪܬܐ ܩܐ ܐܚܘܢܗ ܒܩܪܝܐ ܝܠܗ سيدي، ܐܓܝ، ܦܪܦܘܠܐ ܝܘܢ ܒܝܘܟ ܨܠܝ ܒܘܬ ܚܬܢ، ܣܒܒ ܦܝܫܠܗ ܟܘܡܪܬܐ ܠܒܕܪ ܡܢ ܟܢܘܫܬܐ، ܠܒܕܪ ܡܢ ܕܗܝ ܕܘܟܐ ܕܨܠܝ ܗܘܐ ܨܠܘܬܐ. ܗܝ ܥܕܢܐ ܡܘܫܐ ܦܪܦܘܠܐ ܝܠܗ ܒܐܠܗܐ، ܒܫܩܠܐ ܝܠܗ ܡܪܝܐ ܗܘ ܡܪܥܐ ܕܓܪܒܐ ܡܢ ܚܬܗ. ܠܐ ܗܘܝܐ تحدي ܥܒܕܬ ܠܗ، challenge ܥܒܕܬ ܠܗ ܗܘ ܫܘܠܛܢܐ ܕܐܠܗܐ ܒܝܗܒܐ ܝܠܗ ܩܐ ܚܕ ܫܡܫܐ، ܩܕ ܡܨܐ ܐܣܩ ܡܢ ܟܗܢܐ ܩܕ ܥܒܕ ܚܠܡܬܐ ܕܐܠܗܐ. ܠܐ ܡܨܬ ܥܒܕܬ ܠܗ challenge، تحدي، ܟܗܢܐ، ܩܕ ܗܘ ܫܘܠܛܢܐ ܦܝܫܐ ܝܠܗ ܝܗܒܐ ܩܐ ܕܝܗ ܩܕ ܡܥܡܕ، ܩܕ ܒܪܟ، ܩܕ ܥܒܕ ܪ̈ܙܐ ܐܠܗܝ̈ܐ. ܘܠܐ ܗܕܟ ܙܐ ܕܐܦܣܩܘܦ̈ܐ ܘܡܝܛܪܦܘܠܝܛܐ ܘܦܛܪܝܪܟܐ، ܣܒܒ ܐܢܝ ܝܢܐ ܕܡܕܒܪܢܘܬܐ. ܒܘܬ ܚܕ ܐܗܐ ܒܬ ܚܙܝܬ، ܐܝܟ ܕܐܡܪܢ ܐܗܐ ܝܠܗ ܚܕ ܡܢܕܝ ܡܠܘܐܐ ܪܒܐ ܝܪܝܟܐ، ܠܐ ܒܥܝܢ ܥܒܪܢ in details ܓܘܗ. ܐܝܢܐ ܒܬ ܚܙܚ ܩܕ ܡܫܝܚܐ ܫܘܒܚܐ ܠܫܡܗ ܡܢ ܫܪܝܬܐ ܩܐ ܕܗܘ ܓܪܒܢܐ ܦܫܛܐ ܠܗ ܐܝܕܗ، ܡܪܢ ܐܡܝܪܗ ܩܐ ܕܝܗ ܒܣܡܐ ܝܠܗ ܩܕ ܦܝܫܬ ܒܣܝܡܐ، ܒܣܡ ܠܗ ܐܝܕܐ ܕܝܗ ܒܫܘܠܛܢܐ ܒܗܡܙܡܢ ܕܝܗ. ܩܐ ܕܗܘ ܪܒ ܐܡܐ ܕܐܡܝܪܗ ܐܢܐ ܠܐ ܝܘܢ ܚܫܝܚܐ ܕܥܒܪܬ ܬܚܘܬ ܒܝܬܝ، ܐܝܢܐ ܐܘܦ ܐܢܐ ܬܚܘܬ ܫܘܠܛܢܐ ܝܘܢ. ܚܙܝܡܘܢ ܐܗܐ ܐܢܫܐ ܚܕ قائد ܝܗܘܐ. ܐܝܢܐ ܐܝܡܢ ܕܐܡܝܪܗ ܐܝܬܢ ܬܚܘܬ ܐܝܕܝ ܪ̈ܓܘܬܐ ܟܐ ܐܡܪܢ ܩܐ ܕܐܗܐ ܚܘܫ، ܩܐ ܕܗܘ ܐܚܪܢܐ ܬܘ ܚܘܫ ܘܬܘ ܫܪܟܐ، ܡܪܢ ܠܐ ܐܡܝܪܗ ܩܐ ܕܝܗ ܩܡܘܕܝ ܡܦܠܘܚܐ ܫܘܠܛܢܐ ܐܢܬ؟ ܡܪܢ ܩܡ ܚܩܪ ܠܗ، ܡܪܢ ܥܘܓܒ ܠܗ ܒܝܗ، ܐܡܝܪܗ ܐܘܦ ܓܘ ܥܠܡܐ ܓܘ ܝܣܪܝܠ ܠܐ ܝܘܢ ܚܙܝܐ ܐܝܟ ܕܐܗܐ ܗܝܡܢܘܬܐ. ܐܡܝܪܗ ܒܣܡܐ ܝܠܗ ܘܦܝܫܠܗ ܒܣܝܡܐ ܪܓܐ ܕܝܗ ܡܢ ܕܗܝ ܓܗܐ. ܡܫܝܚܐ ܒܓܢܗ ܐܡܝܪܗ، ܝܕܥܝܬܘܢ ܒܪܘܢܐ ܕܐܢܫܐ ܐܝܬܢ ܫܘܠܛܢܐ ܒܐܪܥܐ ܠܫܒܩܐ ܚܛܝܬ̈ܐ. ܩܐ ܕܗܝ ܒܪܬܐ ܙܥܘܪܬܐ ܒܫܘܠܛܢܐ ܕܝܗ ܐܡܝܪܗ ܛܠܝܬܐ ܩܘܡ، ܒܗܡܙܡܢ ܕܝܗ ܩܝܡ ܠܗ ܡܢ ܓܘ ܕܡܝ̈ܬܐ. ܩܐ ܠܥܙܪ ܒܫܘܠܛܢܐ ܕܝܗ ܐܡܝܪܗ ܠܥܙܪ ܬܐ ܦܠܘܛ. ܫܘܠܛܢܐ ܝܗܘܐ، سلطة ܝܗܘܐ، ܓܘ authority ܝܗܘܐ ܓܘ ܗܡܙܡܢ ܕܡܪܢ. ܦܠܛ ܠܗ ܠܥܙܪ ܡܢ ܒܬܪ ܐܪܒܥܐ ܝܘܡܢ̈ܐ ܕܝܗܘܐ ܚܡܝܩܐ ܝܢ ܦܓܪܗ ܚܪܝܒܐ. ܩܐ ܬܠܡܝ̈ܕܗ ܩܪܐ ܠܗ 12، ܒܐܡܪܐ ܘܝܗܒ ܠܗ ܐܠܝܗܝ ܫܘܠܛܢܐ، سلطة ܩܡ ܝܗܒܠ ܠܗܘܢ. ܒܝܗܒܢ ܩܐ ܕܝܘܟܘܢ ܫܘܠܛܢܐ ܕܗܘܝܬܘܢ ܒܕܝܫܐ ܠܚܘܘ̈ܐ ܘܥܩܪ̈ܒܐ. ܒܚܙܝܐ ܝܘܚ ܒܝܘܡܐ ܕܦܢܛܝܩܘܣܛܐ ܡܢܕܪܫ ܫܘܠܛܢܐ، سلطة ܝܗܒ ܠܗ ܩܐ ܥܕܬܗ ܩܕܝܫܬܐ، ܩܐ ܕܐܢܝ 12 ܓܢܬ̈ܐ، موهبة ܕܪܘܚܐ ܕܩܘܕܫܐ، ܩܕ ܐܢܝ ܐܚܪܢܐ ܡܘܬܒ ܠܗܘܢ ܣܝܡܝܕܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܓܘ ܪ̈ܗܘܡܝܐ ܒܐܡܪܐ ܝܠܗ، ܟܠ ܓܢܐ، ܟܠ نفس، ܟܠ ܒܪܢܫܐ ܠܫܘܠܛܢܐ ܕܐܬܪܐ ܓܪܓ ܗܘܝܐ ܙܒܛ. ܣܒܒ ܒܐܡܪܐ ܝܠܗ ܟܠ ܫܘܠܛܢܐ ܡܢ ܐܠܗܐ ܝܠܗ. ܚܙܝܡܘܢ، ܐܢ ܐܚܢܢ ܐܗܐ ܦܪܡܝܚ ܠܗ، ܗܝ ܥܕܢܐ ܒܬ ܝܕܥܚ ܟܠ ܫܘܠܛܢܐ، ܐܢ ܝܠܗ حكومة، ܐܢ ܝܠܗ ܡܘܕܝ ܕܝܠܗ، ܒܐܡܪܐ ܟܠ ܫܘܠܛܢܐ ܡܢ ܐܠܗܐ ܝܠܗ. ܘܐܢܝ ܫܘܠܛܢ̈ܐ ܕܐܝܬܢ ܡܢ ܐܠܗܐ ܡܘܬܒܐ ܝܢܐ. ܘܟܠ ܕܟܠܐ ܕܪܩܘܒܠ ܕܫܘܠܛܢܐ، ܕܪܩܘܒܠ ܕܦܘܩܕܢܐ ܕܐܠܗܐ ܒܟܠܝܐ ܝܠܗ. ܝܥܢܝ ܐܝܡܢ ܒܩܝܡܐ ܝܘܬ ܕܪܩܘܒܠ ܕܚܘܟܡܐ ܕܣܘܝܕܝܐ، ܕܪܩܘܒܠ ܕܚܘܟܡܐ ܕܐܠܗܐ ܒܩܝܡܐ ܝܘܬ، ܕܪܩܘܒܠ ܕܦܘܩܕܢܐ ܕܐܠܗܐ ܒܩܝܡܐ ܝܘܬ. ܡܢܕܪܫ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܐܢܐ ܡܢܕܝ ܒܘܫ ܙܘܕܐ ܠܐ ܒܥܝܢ ܥܒܕܢ ܫܘܗܪܐ، ܒܘܫ ܡܢ ܒܘܬ ܫܘܠܛܢܢ، ܐܝ سلطة ܕܐܠܗܐ ܝܗܒܐ ܠܗ ܩܐ ܕܝܢ ܩܐ ܒܢܝܬܘܟܘܢ ܘܠܐ ܩܐ ܬܠܚܬܘܟܘܢ. ܡܢܕܪܫ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܠܐ ܒܥܝܢ ܐܬܢ ܡܢܕܪܫ ܡܦܠܚܢ ܩܘܝܘܬܐ ܐܝܟ ܫܘܠܛܢܐ ܕܝܗܒ ܠܗ ܩܬܝ ܡܪܝ. ܒܘܬ ܕܐܗܐ conclusion ܕܝܝ ܓܘ ܟܬܒܐ ܕܥܒܪ̈ܝܐ، ܐܘ ܟܬܒܐ ܕعبرانيين، ܒܐܡܪܐ ܝܠܗ ܡܨܝܬܘܢ ܬܓܒܪܢܘܟܘܢ، ܐܢܝ ܕܝܢܐ ܥܒܕܐ ܫܗܪܬܐ ܒܘܬ ܕܝܘܟܘܢ. ܓܘ conclusion ܕܝܝ ܒܥܝܢ ܐܡܪܢ ܩܕ ܡܪܢ ܐܝܬ ܗܘܐ ܠܗ ܗܘ ܫܘܠܛܢܐ ܣܒܒ ܐܠܗܐ ܝܗܘܐ ܥܠ ܟܠ. ܐܝܢܐ ܡܪܢ ܠܐ ܣܩ ܠܗ ܠܫܡܝܐ ܘܐܡܝܪܗ ܩܐ ܬܠܡܝ̈ܕܗ ܚܘܫܘܢ ܬܓܒܪܘܢ ܓܢܘܟܘܢ ܓܢܘܟܘܢ. ܠܐ، ܩܡ ܝܗܒܠ ܠܗܘܢ ܫܘܠܛܢܐ. Conclusion ܕܝܝ ܐܗܐ ܝܠܗ، ܣܒܒ ܝܠܗ ܟܠ ܫܘܠܛܢܐ ܡܢ ܐܠܗܐ ܦܝܫܐ ܡܘܬܒܐ، ܐܝܟ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܩܐ ܕܝܢ، ܘܠܐ ܗܘܝܐ ܕܟܠܚ ܕܪܩܘܒܠ ܕܗܘ ܫܘܠܛܢܐ، ܣܒܒ ܕܪܩܘܒܠ ܕܦܘܩܕܢܐ ܕܐܠܗܐ ܒܟܠܝܐ ܝܘܚ. ܗܕܟܐ ܒܬ ܐܡܪܢ، ܟܠ ܠܐ ܡܨܝܬܬܐ ܘܡܫܬܡܥܢܘܬܐ ܐܝܟ ܕܠܐ ܡܘܨܝܬ ܠܗܘܢ ܝܗܘܕܝ̈ܐ، ܐܝܬܢ ܓܘܗ عصيان وتمرد. ܓܘܗ ܡܠܐܟ̈ܐ ܠܐ ܡܘܨܝܬ ܠܗܘܢ، ܢܦܠ ܠܗܘܢ، ܗܘܐ ܠܗܘܢ ܣܛܢ̈ܐ. ܣܒܒ ܠܐ ܡܘܨܝܬ ܠܗ ܐܕܡ ܘܡܫܬܡܥܢܐ ܗܘܐ ܠܗ، ܦܝܫ ܠܗ ܛܪܝܕܐ. ܣܒܒ ܠܐ ܡܘܨܝܬ ܠܗܘܢ ܛܝܦܐ، ܛܘܦܢܐ ܗܘܐ ܠܗ. ܣܒܒ ܠܐ ܡܘܨܝܬ ܠܗܘܢ ܣܕܘܡ ܥܡܘܪܐ ܦܝܫ ܠܗ ܡܘܩܕܬܐ. ܣܒܒ ܠܐ ܡܘܨܝܬ ܠܗܘܢ ܝܗܘܕܝ̈ܐ، ܡܨܪ̈ܝܐ ܩܘܒܠ ܠܗܘܢ ܠܘܛܬܐ ܘܦܝܫ ܠܗܘܢ ܪܘܦܝܐ ܩܡ ܬܪܥܐ، ܗܘܐ ܠܗܘܢ ܐܢܟܪ̈ܝܐ. ܣܒܒ ܠܐ ܡܘܨܝܬ ܠܗ ܝܗܘܕܐ، ܚܢܝܩܐ ܠܗ ܓܢܗ. ܘܣܒܒ ܠܐ ܗܘܐ ܠܗ ܡܫܬܡܥܢܘܬܐ ܘكبرياء، ܥܕܬ̈ܐ ܦܘܠܝ ܠܗܘܢ، ܐܝܟ ܕܒܚܙܝܐ ܝܬܘܢ ܐܕܝܘܡ ܓܘ ܟܠܗ ܕܘܢܝܐ ܡܘܕܝ ܗܘܝܐ ܝܠܗ. ܓܘ ܕܐܗܐ، ܓܘ ܠܐ ܡܨܝܬܬܐ ܠܫܘܠܛܢܐ ܐܠܗܝܐ، ܘܠܐܢܝ ܕܦܠܚܐ ܝܢܐ، ܐܢ ܫܡܫܐ ܝܠܗ، ܩܫܐ ܝܠܗ، ܐܦܣܩܘܦܐ ܝܠܗ، ܐܢܝ ܕܒܫܡܐ ܕܡܪܝܐ ܦܠܚܐ ܝܢܐ، ܐܢ ܠܝܬܢ ܡܨܝܬܬܐ ܐܠܗ، ܗܝ ܥܕܢܐ ܐܚܟܝ ܚܕ ܡܢܕܝ ܝܘܚ ܥܒܕܐ، ܡܚܕܘܝܐ ܝܘܚ ܠܣܛܢܐ ܘܡܦܫܘܡܐ ܝܘܚ ܠܪܘܚܐ ܩܕܝܫܐ ܕܐܠܗܐ. ܡܪܢ ܝܫܘܥ ܡܫܝܚܐ ܕܝܗܒ ܠܗ ܩܐ ܕܝܘܟܘܢ ܟܠܘܟܘܢ ܫܘܠܛܢܐ، ܟܠ ܚܕ ܓܘ ܚܠܥܬ ܕܓܢܗ، ܡܩܘܝܬܘܢ ܝܠܗ، ܓܪܘܣܝܬܘܢ ܝܠܗ ܓܘܘܟܘܢ. ܡܪܢ ܒܪܟ ܠܘܟܘܢ ܒܟܠܗ ܒܘܪܟܬܐ، ܒܟܠܗ ܛܒܬܐ.